ደለ ዲብ ሀሌኩም ቀድረ ሰላመት ነከበቶ ዲብ ቀበት ዐድ ወካርጅ ዲብ ታብዖት በርናምጃት ተለቪዝዮን ኤሪትርያ ለህሌኩም ሓይሳም ወሓይሳት መተቅብለት፣ እክል ሕድ ሰዓት 8 ገብአ ሀላ ናይ እላ ሰዓት አክባር ትግሬይት እግል እቀድሙኩም ቱ። ሰልፍ ለዐበይ አርእስ ለአክባር። ዲብ አቅሊም ምግብ እምራድ ኖስ ለገብእ ትብረዓት ደም ዲብ ረዘቆ ሰንዱቅ ባንከት ዶር ወቅል ክም ሀለ ሸረሐ። ዲብ ከነዳ ለነብሮ መዋጥኒን 8 ማርስ እብ ሸበከት እትሳላት ዐየደው። ዲብ አቅሊም ግብለት በሐር ቀያሕ ኤዝያይ ዐዋዲ እግል ልትመሔ ተእሂል ተህየባ። አፍጋኒስታን ወሐሽም ጣሊባን ናይ ሕበር ሕኩመት እግል ሊቂሞ ይማም ቀደማ። አሜሪካ ዲብ ዐስተር ምድር ምግባይ ምፍጋር ጸሓይ ጥያራት ሐርብ ለአከት። ኢኳቶርያል ጊኒ እብ እንፍጃር ለሞተው አንፋር ዐደዶም ዛይድ ክም ሀለ ሸረሐ። ዲብ ተፋሲሉ እግል ንትዐዴ። ዲብ አቅሊም ምግብ እብ ብሕታ ወመጃምዕ ለትግቢእ ትብረዓት ደም ዲብ ረዘቆት ጽበጥ በጠንየይት ባንከት ደም ወአትመሞት ጠለባት ዕያደት ሐዞት ዛይደት ወዴ ክም ህሌ ሸረሐ። እብ አሳስ ምን ወጠንየይት ባንከት ደም ለትረከበት ሐብሬ፣ ርያድይን አንፋር ቅዋት ድፋዕ፣ ሸቃለ ሕኩመት ወመአሰሳቶም ክምሰልሁመ እብ ብዕድ ተጀመዓት እብ ምራድ ለገብእ ትብረዓት ደም ዲብ በዝሕ መጽእ ክም ሀለ ተአመረ። ክም ክፋል ናይ እሊ ዳንያታት ኩረት እገር ናይ አቅሊም ምግብ ወአንፋር ቅዋት ድፋዕ ዲብ ዮም 9 ወሬሕ 3 እለ ለትመስል ምስዳር ነሰው። ዲብ መሕበር ክምኩማም ለህለው መትበረዓት ደም ኤሪትርያ ዲቦም መስኡል አትፋዝዖት ወሐብሬ አሰይድ ምሕረተአብ አርአያ እግል ኤሬና ተሀበየ ሐብሬ፣ እብ ሽብህ ሽቢህ ወእብ ትሉሉይ ለገብእ አትፋዝዖት ሐዞት ዛይደት ክምሰል ቦት ለሐብር፣ ደሞም እንደ ትበረዐው አርዋሕ ለነክፎ አንፋር ወጀሃት ሐመዳ። ዲብ ከነዳ ለነብሮ መዋጥኒን ኤሪትርይት አንሰይት መወልየይት ፊራሮ ዐማር ሐንቴ ለትብል ስቅራት 8 ማርስ እድንያይት አምዕል አንሳት እብ ሸበከት እትሳላት ዐየደው። ርኢሰት ወጠንያይ መሕበር አንሳት ኤሪትርያ አሰይዳ ታካ ተስፋ ሚካኤል እተ ለሓለፈተ ልእከት፣ አንሳት ኤሪትርያ እብ መሻረከተን ለአከደያሁ ዐውቴታት ወሰርገል ዲብ ትወዴሕ፣ እበ ዲብ አጅያል ሐዲስ ትገብእ ለህሌት ፊራሮ አንሳት ምስለን ለናስብ አብካት እንዴ ፈጠርከ፣ ዲብ ለትወቀለት ረሽመቱ እግል ልብጻሕ ጅህድ ትሩድ ገብእ ክም ሀለ ሸርሐት። እሊ ክእነ ዲብ እንቱ እት ለትፈናተ ድዋራት ከነዳ ለነብሮ መዋጥኒን አምሮም እግል ልወቅሎ፣ አንሳት ህይኒ መትነዛመን እንዴ አተረደያ ዲብ በርናምጃት ዐማር ሐዞተን ክምሰል አገድያ ወዱልያት እግሉ ክምሰልተን አከደያ። ዲብ አቅሊም ግብለት በሐር ቀያሕ ዲብ ጨቃጪቅ ወኤዝያይ ዐዋዲ ለሻቅየ ልጀን እብ ሽቁለን ለሰድየን ተእሂል ተሀየበያ። ለዲብ ዐሰብ ጥዕዮ ወዕዲ ለተሀየባ ተእሂል ኤዝየት ላቶም ዐዋዲ እብ ዓመት ክሽቦ አንሳት ውህዳይ ንእሽ ፍንቱይ ለሰብቦ መሻክል ዓፍየት ወእብ ዕን ቃኑን ዶል ልትረኤ፣ ክምሰሉመ ሕቁቅ አጀኒት ወአንሳት እብ ሞጃብ መንገፎ ምጅተማዕ ለከምክም ዐላ። እተ ሐልፈየ ሰኖታት ዲባ ለትሐራ ድዋራት እበ አሳስ ለገብአ ድራሰት፣ ዝህረት ኤዝያይ ዐዋዲ ዲብላ አቅሊም 81 ምእተይት ክምሰልታ፣ እብ ፍንቱይ ሄኒ ክሽቦ አንሳት እብ ተማሙ ክምሰል ኢተርፋ ሰበት ተአመረ፣ አትፋዝዖት ሰኒ እግል ልግበእ ወፈዓልየት ናይለ ፈግረ ቀዋኒን እግል ትትአከድ ሙታብዐት ትርድት እግል ትግበእ ምህም ክምሰልቱ ሸረሐ። ርኢስለ ናይላ አቅሊም ልጅነት ጋብሆት ኤዝያይ ዐዋዲ ወለመድ አሰይድ ሕመድ ዐሊ እተ ሀበዩ ተውዴሕ፣ እተ ለሐልፈያ ክልኤ ሰነት ዲብ ጋብሆትለ ዐዋዲ በንበኑ ገብእ ለጸንሐ ወራታት እብ መዓወነት ሕበር ክምሰል ተምም ገብእ ክም ሀለ ሐቆለ ሐበረ። እስክ ደገጊት ለልትመደድ አሽቃል አትፋዝዖት ወፈህም እግል ልግበእ ፍገሪትለ ሸቅል ክል ወክድ እግል ልትጌመም ፋና። ዲብ ምዴርየት ገላ ነፍሒ ስካን ዐዲ ቄ መትገላይ ትርበት እግል ለሀውኖ ዲብ ወራታት ሕፍዘት ማይ ወትርበት ኬዋ ክምሰል ወደው ተአመረ። እሊ ክፋል ናይላ ምን መዳሊት ከረም ላቱ ሸቅል ክል ሳምን ወዴ ክምሰል ሀላ ወእት ክል አምዕል ዝያድ 280 ነሐር አዳም ልትከሰእ ዲቡ ክም ሀላ ለሐበረ መመቅርሃይ ሸቅል እዳረት ደዋይሕ መርሓኖ አሰይድ ተክለአብ ክፍላይ፣ ሰደይት ማሽነሪ ምን ረክቦ ምን እሊ ወለዐል እግል ልሽቀው ክምሰል ቀድሮ አከደ። እስክ እላ ዝያድ 200 ሜትሮ መክዐብ አክረት ክምሰል ሸቀ ለሐበረ፣ ዲብ መክተብ ሐርስ ምዴርየት ገላ ነፍሒ ቄድራይ ወራታት ሕፍዘት ማይ ወትርበት አሰይድ ስምኦን በርሀ እብ ጀህቱ፣ ለሸቅል መንፈዐቱ ጌዳን ክምሰል አለባ ዲብ ዋዴሕ ግረ እላመ እግል ለአተላልዎ ክምሰልቱ ሐበረ። ስካን እብ ጀህቶም ትርበት እግል ትትሐፈዝ ለአንበተዎ ሸቅል መሕገዝ ማይ ሲቶ አዳም ወንዋይ እግል ልርሄ እሎም መስኢት ክምሰል ቡቶም እት ወድሑ፣ ክእነ ለመስል መስለሐት ዛይደት ለቡ ወራታት ኬዋ እቱ እግል ልትፈረሮ ምኖም ለልትጠለብ ክምሰል ለአገዱ አከደው። ሐቆለ መትዐደይት አክባር ካርጅ። አፍጋኒስታን ወጣሊባን ናይ ሕበር መሳሌሕ ክምሰል ወደያ ሸርሐ። ታምም ጽባጡ ምን አድም ሳሌሕ አብ ሐሪሽ። ሕኩመት አሜሪካ፣ ሕኩመት አፍጋኒስታን ወሐሽም ጣሊባን ዲብ እትፋቅ እንደ በጽሐው፣ ቀዋኒን ሕኩመት ሐዲስ እንደ ፈግረ ሕርያን አስክ ገብእ፣ ለደውለት ምን ክልኢተን ለጀሃት እብለ ለትሐሬት ሕኩመት ሐዳስ እግል ትትመራሕ ለልብል ይማም ክምሰል ቀደመት ሸርሐ። እምበል እሊመ፣ ዲብለ እብ ሕኩመት አፍጋኒስታን፣ ሓዛብ ስያሰት መትቃውመት ወሐሽም ጣሊባን እተ ሐልፈ ሳምን ለአትቀደመ ይማም፣ መፋሀመት አብጠሮት ዘብጥ ለአታብዕ መፈውድየት ሕበር እግል ቲቂም ቱ። ወጠንያይ መጅልስ አፍጋኒስታንመ፣ ወካይል ሐሽም ጣሊባን እግል ልእተው እቱ አውመ እባሁ እግል ልጽናሕ፣ ሕኩመት አሜሪካ እተ ይማም ሕብርት ህሌት። ምናተ፣ ዲብ ምህም ወብዞሕ ንቃጥ ክልኢተን ለጀሃት ዲብ ፈንጨጋር ክምሰል ህለያ ለለአክዶ መሐልሊን ስያሰት፣ ሕኩመት አፍጋኒስታን ወሐሽም ጣሊባን ዲብ መቅሬሕ እግል ልብጽሖ ክምሰል ኢልትሰአ ምኖም ጌምሞ። ሕኩመት አሜሪካ ዲብ አፍጋኒስታን ካሰቱ ለህሌት ዴሽ እስክ ለመጽእ ወሬሕ ማዮ እብ ተማሙ እግል ተአፍግሩ፣ ዲብ ፌብርዋሪ ሰነት 2020 ምስል ሐሽም ጣሊባን ለአትባጽሐ እትፋቅ ሰላም ወክዱ ቀደም ተምም፣ ህድግ ሰላም ሕኩመት አፍጋኒስታን ወሐሽም ጣሊባን እግል ልትሻፈግ መፋህማት ገብእ ክምሰል ጸንሐ ለልትአመር ቱ። ክም ክፋል ናይ እሊ ህዬ፣ ውቁል ልኡክ ሕኩመት አሜሪካ ዲብ አፍጋኒስታን ዛልማይ ኸሊልዛድ፣ እተ ሐልፈተነ ሳምን ምስል ወካይል ሕኩመት ጣሊባን ወሓዛብ ስያሰት እንደ ትዋጅሀ ሃድግ ክምሰል ዐለ ለልትፈቀድ ቱ። ወኪል ቅደይ ሕስር ካርጅየት አሜሪካ ማለ 8 ማርስ እተ ለሀበዮ ሸሬሕ ሰሐፊ፣ ኩሉ ዲበ እትፋቅ ሰላም ለአልአበጽሕ ሕርያናት እግል ልትናቀሽ ዲቡ ሕኩመት አሜሪካ ምራደ ክምሰልቱ ዲብ ለሐብር፣ ላኪን፣ ሕሳር ለእትፋቅ እብ ውላድ አፍጋኒስታን ለልትዋሌ ወእቦም ለልትመለክ ሌጣ እግል ልግበእ ክምሰልቡ ሐዘረ። ለሐዳስ እዳረት አሜሪካ፣ እግለ ዲብ ፍንጌ እዳረት ርኢስ ትራምፕ ወሐሽም ጣሊባን ለአትባጽሐ እትፋቅ ሰላም ሕፍዝ እግል ቲደ ዲቡ ክምሰልቱ ዲብ ሸሬሕ፣ እብ ሰበብ ሀመሎት ለቀድየት ሰእየት ዛይደት ጋብአት እቱ ለዐለት እትፋቅ ሰላም አፍጋኒስታን ዲብ ብቆት ኩሩይ ክምሰል ጸንሐ ልትሀደግ። ሕኩመት አሜሪካ፣ ሐሽም ጣሊባን እበ ለአትባጽሐ እትፋቅ፣ እንፍጃራት ወህጁማት ክምሰል ይአብጠራ፣ ወምስል ሐሽምት እርሃብ ናይ ሰዳይት ወራታቱ ክምሰል ይአትካረማ ሸክወት ዲብ ቀድም ዲቡ፣ ሐሽም ጣሊባን ህዬ እብ ጀሀቱ፣ አሜሪካ ለበይአቱ ገለድ ዲብ ወቅቱ እት ፍዕል ሰበት ኢወዐላ፣ ለእግደ ሰበብ ሐባላክ አከይ መቅሬሕ አፍጋኒስታን ጋብእ ክምሰል ጸንሐ ዲብ ሸኬ ጻንሕ ቱ። አሜሪካ ማሌ ዮም 8 ወሬሕ 3 ዲብ ዐስተር አራዲ ምግባይ ምፍጋር ጸሓይ ጥያራት ሐርብ ክምሰል ለአከት ምነ ባካት ለትረከበ ከበር አፍሀመ። ውዛረት ድፋዕ አሜሪካ ፔንታጎን ለምስዳር ዲብ መንጠቀት ምግባይ ምፍጋር ጸሓይ መሳልሕ ደውለተ ወሰብ ሽርከተ እግል አድመኖት ለሀደፉ ክምሰልቱ ሕቡር ሀላ። ለነዳ ጠየራት እምበል እሊመ እግለ መኔዕ ቅሩር ዲበ እት እንቱ፣ እስክ ለኢትረፈዕ ምነ ኢራን ርሳለት ለልሓልፍ ክምሰልቱ ቄድረት መጃል ዕስክርየት ናይለ መንጠቀት ጌሞ። አሜሪከ እትለ ሰነት እለ ሌጠ ዲብለ መንጠቀት አርበዕ ዶር ጥያራት ሐርብ ናደት ክምሰልተ ተቃሪር ለአፍህሞ። እለ ዕስክርያይ ሐረካት አሜሪከ እተ መንጠቀት ዲባ ዲብ ትትቃወም ለጸንሐት ኢራን እትሊ ናይ ማሌ ዮም 8 ወሬሕ 3 ቴልሉ ለሀበቶ ሸሬሕ ለከስስ ዱሊት ክምሰል ይህሌት ተአምር። እዳረት ርኢስ ጆ ባይደን ኢመስኩበት ኒኩለር ኢራን እብ ዲፕሎማሲ ሐል እግል ትርከብ ክምሰል ትጻገብ ምንመ ሸሬሕ፣ ዲብ ፍንጌ ክልኢተን ለድወል ክሉቅ ለሀለ ክላፍ መብዳእ ሐል እግል ልርከብ ጅህድ ትሩድ ክምሰል ለትሐዘ ልትሀደግ ሀላ። ኢራን ናይ ኒኩለር በርናምጃታ እበ ለከስስ ለዲብ ሰነት 2015 ለትበጽሐት እትፋቅየት ዲብ ፍዕል እግል ተውዕል ሰልፍ ገብእ ዲበ ለሀላ ሐዝር እግል ልትረፈዕ ምነ ዲብ ጠልብ፣ አሜሪከ ህኒ ቀደሙ ለእትፋቅየት ኒኩለር ዲብ ፍዕል እግል ትውዓል ጠልብ። ዲብ ኢኳቶርያል ጊኒ፣ ዲብ ዮም 7 ወሬሕ 3 ዲብ መዐስከር ዴሽ እበ ጀሬት ብቆት መትፈጃር ዐደድ ለሞተው ዲብ 100 ክምሰል ወቀለ ሸረሐ። እበ ዲብ መዲነት ባታ ለጀሬት ብቆት እብ ክቡድ ለተአዘው ለብቶም ዝያድ 600 ነፈር ጅርሓም ሰበት ሀለው፣ ዐደድ ማይታም ልሳዕ እግል ልወስክ ክምሰል ቀድር ልትወገም ሀላ። እብላ መትፈርጋዕ ዳልመት ለጀረየ ምድረት፣ ዲብ ብንየት ተሕትየት እብ ዓመት፣ ዲብ አብያት ሰከን ሄኒ እብ ፍንቱይ ደማር ክብድት ክምሰል ጀሬት ተቃሪር ሕኩመት ኢኳቶርያል ጊኒ አከዳ። ለብቆት ዲብ ታሪክላ ደውለት ለአኬት ደማር ለጀሬት ክምሰልታ ለሐበረት ሕኩመት ኢኳቶርያል ጊኒ፣ እዙያም መዋጠኒና እግል ልሰደው ወለትደመረት ብንየት ተሕትየት እብ ሐዲስ እግል ትትበኔ ሰደይት ዐለም ጣልበት ህሌት። ናይ እለ ሰዓት አክባር ትግርይት ለተምም ሀላ፣ ምስል ለተሌ በርናምጃት ተለቪዝዮን ኤሪትርያ ምሴት ኬር ወበርከት።